ܗܝܓܗ ܕܝܐ ܡܘ ܓܘܢܐ ܕܡܫܘܚܬܐ ܒܩܪܝܬ ܠܢ ܚܬܐ؟ ܐܝܬܠܝ ܐܝܐ ܡܫܘܚܬܐ ܕܝܢ ܟܬܝܒܬܐ ܬܚܘܬ ܫܡܐ ܕܫܡܝܐ ܒܪܘܢܝ، ܝܡܐ ܡܘܕܝ ܝܠܗ ܒܐܡܪܐ ܩܐ ܒܪܘܢܐ. ܩܐ ܒܪܘܢܐ. ܗܐ. ܒܪܘܢܝ، ܒܒܘܟ ܚܝܫܐ ܠܦܠܫܐ ܘܠܐ ܝܠܗ ܕܝܪܐ. ܫܡܗ ܐܬܝܐ ܓܘ ܕܣܗܕ̈ܐ ܦܝܫܐ ܕܟܝܪܐ. ܘܝܠܝ ܐܢܐ، ܘܝܠܝ ܐܢܐ، ܟܡܐ ܫܬܐ ܠܝ ܡܟܣܐ ܡܪܝܪܐ. ܟܡܐ ܫܬܐ ܠܝ ܡܟܣܐ ܡܪܝܪܐ. ܒܪܘܢܝ، ܒܪܘܢܝ، ܚܒܩܢ ܗܘܐ ܠܘܟ ܓܘ ܕܪ̈ܥܢܢܝ، ܩܪܝܢ ܗܘܐ ܠܘܟ ܝܡܝ ܘܒܒܝ. ܗܝܒܠܝ ܩܐܠܘܟ ܥܝܢܝ ܘܠܒܝ ܘܡܠܦܢ ܗܘܐ ܠܘܟ ܡܚܪܒܝ. ܗܝܒܠܝ ܩܐܠܘܟ ܥܝܢܝ ܘܠܒܝ ܘܡܠܦܢ ܗܘܐ ܠܘܟ ܡܚܪܒܝ. ܠܦܬܘܟ ܡܦܐ، ܒܐܝܕܘܟ ܐܬܐ، ܐܝܐ ܝܠܗ ܡܛܠܒܝ ܡܢܘܟ. ܠܦܬܘܟ ܡܦܐ، ܒܐܝܕܘܟ ܐܬܐ، ܘܐܝܐ ܝܠܗ ܡܛܠܒܝ. ܒܪܘܢܝ، ܒܪܘܢܝ، ܚܝ̈ܐ ܕܝܡܐ، ܗܘܐ ܠܘܟ ܛܝܪܐ ܘܡܐܝܕܝ ܦܪܚܐ، ܫܢܬܝ ܕܠܝܠܐ ܠܐ ܡܒܢܝܡܐ ܘܝܘܡܝ ܨܡܚܐ. ܡܘܚ ܢܫܐ ܝܘܢ ܡܚܙܫܘܟ ܒܪܘܢܝ، ܡܘܚ ܢܫܐ ܝܘܢ ܡܚܙܫܘܟ ܒܪܘܢܝ، ܘܠܒܝ ܚܪܚܐ، ܘܠܒܝ ܚܪܚܐ. ܒܪܘܢܝ، ܒܪܘܢܝ ܣܘܓܘܠ، ܠܐ ܝܘܢ ܚܫܝܒܬܐ ܕܪܚܩܝܬ ܡܢܝ. ܫܡܫܝ ܓܢܐ ܠܗ ܚܝܝ ܥܒܪܐ ܥܒܝܪܐ ܫܢܝ. ܐܝܢܐ ܗܪ ܒܬ ܣܦܪܢ ܒܪܘܢܝ، ܗܪ ܒܬ ܣܦܪܢ ܕܐܬܐ ܝܘܡܐ ܘܓܡܝܐ ܩܢܝ. ܗܪ ܒܬ ܣܦܪܢ، ܗܪ ܒܬ ܣܦܪܢ ܕܐܬܐ ܝܘܡܐ ܘܓܡܝܐ ܩܢܝ. ܒܪܘܢܝ، ܒܪܘܢܝ، ܐܝܟܐ ܕܗܘܝܬ ܒܚܝܐ ܡܠܬ ܕܠܐ ܗܘܝܬ ܪܚܝܩܐ. ܗܘ ܕܝܠܗ ܡܢ ܕܡܘܟ ܘܠܐ ܫܒܩܬ ܠܗ دقيقة. ܐܢ ܠܐ ܡܝܩܪܬ ܠܚܝܠܝ ܕܚܫܒܢܘܟ ܒܪܘܢܐ ܬܠܝܩܐ. ܐܢ ܠܐ ܡܝܩܪܬ ܠܚܝܠܝ ܕܚܫܒܢܘܟ ܒܪܘܢܐ ܬܠܝܩܐ. ܒܪܘܢܝ ܣܘܓܘܠ، ܕܚܙܝ ܡܠܬ̈ܐ ܦܪ̈ܝܫܐ ܠܘܒ ܕܐܟܝ ܝܠܗ ܒܦܠܚܐ، ܒܓܘܓܐ ܒܚܕ ܐܘܪܚܐ، ܒܡܪܥܫܬܐ ܘܒܕܒܚܐ، ܘܟܠܗ ܒܚܕ ܢܝܫܐ ܦܠܚܐ ܘܠܚܡܐ ܐܘܪܚܐ ܦܬܚܐ. ܟܠܗ ܒܚܕ ܢܝܫܐ ܦܠܚܐ ܘܠܚܡܐ ܐܘܪܚܐ ܦܬܚܐ. ܒܪܘܢܝ، ܒܪܘܢܝ، ܝܬܝܒܬܐ ܗܘܝܢ ܨܠܡܘܢܐ ܘܒܪܗܝܐ ܠܟܠ ܓܘܝܬܐ. ܩܪܝܐ ܟܬܒܐ ܕܬܐܪܝܟ̈ܐ ܡܘܕ ܩܘܡ ܠܗ ܠܐܡܘܬܐ. ܡܚܒܘܪܢ ܕܪܝܡܐ ܘܡܚܝܐ ܠܓܘܝܐ ܡܬܐ. ܒܪܘܢܝ، ܠܐ ܬܚܡܠܬ ܕܠܐ ܝܠܗ ܢܦܝܠܬܐ ܘܪܝܡܬܐ ܐܬܐ. ܠܐ ܬܚܡܠܬ ܦܬܐ ܕܐܪܥܐ ܕܠܐ ܝܠܗ ܢܦܝܠܬܐ ܘܪܝܡܬܐ ܐܬܐ. ܒܪܘܢܝ، ܒܪܘܢܝ، ܡܪܘܕܢ̈ܐ ܠܐ ܝܘܚ ܦܪܝܩܐ، ܠܒܢ ܡܠܝܐ ܡܢ ܡܪܪܐ. ܡܪܘܕܢ̈ܐ ܠܐ ܝܘܚ ܦܪܝܩܐ ܘܠܒܢ ܡܠܝܐ ܡܢ ܡܪܪܐ. ܡܣܟܢܬܐ ܐܝܐ ܡܠܬ ܟܡܐ ܝܠܗ ܩܒܝܠܬܐ ܓܘܢܓܪܐ، ܘܡܗܡܢ ܕܠܐ ܬܠܩܐ ܫܪܪܐ، ܘܡܗܡܢ ܕܠܐ ܬܠܩܐ ܫܪܪܐ، ܘܗܩܘܬܐ ܕܡܛܝܐ ܠܡܪܐ، ܘܗܩܘܬܐ ܕܡܛܝܐ ܠܡܪܐ. ܒܪܘܢܝ، ܒܪܘܢܝ، ܡܬܢ ܪܫܝ ܠܣܦܕܝܬܐ، ܪܫܢ ܚܠܡܐ ܨܡܢ̈ܐ. ܡܝܬܐ ܝܠܗ ܘܥܝܢ̈ܐ ܦܬܝܚܐ ܐܢܫܐ ܪܚܩܐ ܡܘܛܢ̈ܐ. ܕܘܢܝܐ ܠܡܪܙܓ ܕܝܪܐ ܠܝ ܥܒܝܪܐ ܫܢ̈ܐ ܘܝܘܡܢ̈ܐ. ܒܪܢܫܐ ܠܐ ܝܠܗ ܚܕܝܐ، ܒܪܢܫܐ ܠܐ ܝܠܗ ܚܕܝܐ ܐܠܐ ܓܘ ܒܫ ܕܓܢܗ. ܡܠܬ ܕܟܠܗ ܠܡܪ̈ܙܢܐ، ܘܡܗܡܙܡ ܒܠܫܢ̈ܐ ܐܘܡܬܢ̈ܐ. ܡܠܬ ܕܟܠܗ ܠܡܪ̈ܙܢܐ، ܘܡܗܡܙܡ ܒܠܫܢ̈ܐ ܐܘܡܬܢ̈ܐ. ܒܪܘܢܐ ܡܓܘܘܒܝ ܝܠܗ: ܒܪܘܢܝ، ܝܡܝ، ܝܡܝ، ܐܟ ܝܡܝ، ܝܡܝ ܪܥܫ ܠܝ ܠܚܒܪܢܟ ܕܟܠ ܛܝܪܐ ܒܪܦܐ ܕܓܢܗ. ܝܡܝ ܪܥܝܫܢ ܠܚܒܪܢܟ ܘܕܟܠ ܛܝܪܐ ܒܪܦܐ ܕܓܢܗ. ܘܡܘܠܦܬܢ ܟܠܗ ܥܕܢܐ ܝܡܝ ܕܪܥܝܫܚ ܠܚܘܒܐ ܕܘܛܢܐ. ܘܡܘܠܦܬܢ ܟܠܗ ܥܕܢܐ ܝܡܝ ܕܪܥܝܫܚ ܠܚܘܒܐ ܕܘܛܢܐ. ܕܪܥܝܫܚ ܠܚܘܒܐ ܕܘܛܢܐ. ܒܣܝܡܐ ܪܒܐ. ܡܢܕܪܫ ܒܣܝܡܬܐ ܪܒܐ ܚܬܐ ܐܠܝܫܒܥ ܩܐ ܕܐܢܝ ܡܘܫܚܬ̈ܐ ܡܠܝܐ ܡܢ ܪ̈ܓܫܐ ܐܒܗܝ̈ܐ، ܪ̈ܓܫܐ ܐܘܡܬܢܝ̈ܐ. ܒܣܝܡܐ، ܒܣܝܡܐ ܪܒܐ. ܪܒܐ ܡܘܫܚܬ̈ܐ ܒܫܪܪܐ ܣܩܝܠܐ ܝܢܐ، ܒܣܡܐ ܓܢܘܟܘܢ. ܘܓܝܒܘܬܢ ܝܠܗ ܘܒܘܫ ܙܘܕܐ ܟܡܐ ܕܡܨܚ. ܡܩܕܡ ܕܕܟܪܚܘܢ ܡܢ ܩܕܡ ܥܕܢܐ ܩܕ ܚܕ ܡܢ ܣܢܕܢܘܟܘܢ ܒܘܫ ܚܝܠܢܐ ܡܨܚ ܕܐܡܪܚ ܝܠܗ ܒܪ ܙܘܓܟܝ، ܡܝܩܪܐ ܣܪܓܘܢ ܝܘܢܬܢ. ܘܡܚܕܘܢ ܫܡܝܥܐ، ܐܝܡܢ ܕܟܬܒܬ ܚܕܐ ܡܫܘܚܬܐ ܟܠ ܓܗܐ ܟܬܒܬ ܚܕܐ ܡܫܘܚܬܐ ܚܕܬܐ، ܩܠܐ ܕܝ ܩܐ ܒܪ ܙܘܓܟܝ ܡܐ ܫܡܝܥܬ ܠܗ ܡܢ ܩܕܡ ܟܠܝܗܝ، ܩܕ ܗܘܐ ܠܪܥܝܢܐ ܕܝܗ. ܘܐܝܡܢ ܕܝܠܗ ܒܝܗܒܐ ܠܪܥܝܢܐ ܕܝܗ، ܕܐܟܝ ܗܘܐ، ܩܫܝܐ ܗܘܐ ܡܢܟܝ ܐܝܡܢ ܕܗܘܐ ܠܪܥܝܢܐ، ܐܢ ܗܘܐ ܚܠܛܐ ܡܫܘܚܬܐ، ܝܢ ܠܐ ܠܚܡܬܐ، ܝܢ ܚܒܪ̈ܢܐ ܒܣܝܡ̈ܐ ܝܐܡܪ. ܡܨܝܬ ܡܕܥܬ ܠܢ ܕܐܟܝ ܝܠܗ؟ ܒܪ ܙܘܓܝ ܣܪܓܘܢ ܝܘܢܬܢ ܚܕ ܣܢܕܐ ܝܠܗ، ܚܕ ܛܘܪܐ ܝܠܗ ܐܦ ܗܘ ܐܠܝ. ܐܠܗܐ ܢܛܪ ܠܗ. ܐܢ ܠܐ ܗܘܐ ܐܦ ܗܘ ܡܢܝ ܘܬܚܡܢܬܝ ܘܬܚܡܢܬܐ ܡܚܕܕܐ ܒܓܘܓܐ، ܠܐ ܡܨܝܢܐ ܡܛܝܢܐ ܠܚܕ ܕܘܟܬܐ. ܐܝܢܐ ܐܦ ܗܘ ܐܢܐ ܘܗܘ ܚܕ ܬܚܡܢܬܚ، ܚܕ ܪܓܫܚ، ܐܝܬܠܢ ܚܕ ܢܝܫܢ، ܩܕ ܕܝܚ ܡܨܝܐ ܒܓܘܓܐ ܒܐܝܐ ܐܘܪܚܐ، ܘܐܢܐ ܡܢܕܝ ܕܝ ܡܨܝܐ ܥܒܕܐ ܘܗܘ ܡܢܕܝ ܕܝܠܗ ܐܝܬܠܗ ܚܝܠܐ ܪܒܐ، ܐܦ ܗܘ ܡܗܝܘܪܐ ܝܠܗ ܪܒܐ ܟܠܗ ܥܕܢܐ. ܐܢܐ ܐܝܓܗ ܟܬܒܢ ܡܫܘܚܬܐ، ܗܠܒܬ ܠܐ ܒܚܕ ܓܗܐ ܟܬܒܢ ܦܪܝܩܠܝܐ ܦܬܢܝܐ ܘܬܠܬܐ ܘܡܫܚܠܘܦܐ ܘܐܟܐ، ܪܒܐ ܓܗ̈ܐ ܬܡܐ ܣܪܓܘܢ، ܩܪܝܢܐ ܠܗ ܚܙܚ ܕܐܟܝ ܝܠܗ، ܩܪܝܢܐ ܠܗ، ܝܗܒܠ ܠܝ ܫܘܦܐ ܪܒܐ ܕܘܙܘܬܐ، ܘܣܢܕ ܠܝ ܪܒܐ، ܒܠܟܐ ܪܒܐ ܓܗ̈ܐ ܠܐ ܝܘܢ ܡܪܐ، ܒܠܟܐ ܪܒܐ ܓܗ̈ܐ ܐܦܢ ܗܘܐ ܒܨܘܪܘܬܐ، ܐܝܢܐ ܒܝܕ ܝܗܒܠ ܠܝ ܫܘܦܐ، ܒܝܕ ܓܘܓܢ ܠܩܕܡܐ، ܨܘܬܐ ܗܘܝܐ ܒܣܝܡܬܐ ܟܠܗ ܥܕܢܐ، ܘܪܒܐ ܒܨܘܬܐ ܒܣܝܡܬܐ ܡܫܚܠܦ ܠܗ ܗܘ ܚܒܪܐ ܕܠܐ ܝܠܗ، ܕܠܐ ܝܠܗ ܒܫܘܦܐ، ܕܝܠܗ ܒܚܙܝܐ ܠܐ ܝܠܗ ܒܫܘܦܐ، ܕܝܠܗ ܕܐܟܝ ܚܙ ܠܗ، ܝܥܢܝ ܪܒܐ ܒܐܝܩܪܐ، ܪܒܐ ܒܫܘܦܐ، ܠܐ ܒܙܘܓܪܐ، ܒܪܩܝ، ܒܚܠܐ، ܠܐ. ܟܘ ܓܗܐ. ܐܘܐ ܡܢܕܝ ܪܒܐ ܒܣܢܕܝ ܝܠܗ، ܟܠ ܥܕܢܐ ܨܘܬܐ ܒܣܝܡܬܐ، ܟܠ ܥܕܢܐ ܡܗܘܪܝ، ܟܠ ܥܕܢܐ ܐܠܗ ܫܘ ܡܘܕܝ ܐܝܬܠܟܝ، ܡܘܕܝ ܠܝܬܠܟܝ، ܒܟܬܒܐ، ܠܐ ܒܟܬܒܐ ܗܠ، ܐܝܓܗ ܐܢܐ ܪܒܐ ܓܗ̈ܐ ܓܘ ܓܚܟܘܬܐ، ܗܠܒܬ ܠܐ، ܐܢ 45 ܫܢ̈ܐ ܡܚܕܕܐ ܒܚܝܐ. ܐܠܗܐ ܡܙܝܕ ܠܗ. ܒܣܝܡܐ ܪܒܐ، ܒܣܝܡܐ، ܐܠܗܐ ܡܚܕܐ ܟܠܘܟܘܢ. ܪܒܐ ܓܗ̈ܐ ܬܐܡܪ ܠܝ ܡܘܕܝ ܟܬܒܬܐ، ܗܝܕܝ ܡܘܕܝ ܟܬܒܬܐ، ܩܪܝܢܐ ܦܪܚܢ. ܠܐ ܝܘܢ ܟܬܒܬܐ ܟܘ ܡܢܕܝ. ܠܐ ܒܫ ܒܟܬܒܐ ܟܘ ܡܢܕܝ ܗܡ. ܗܝܕܝ ܫܟܬܘ ܒܓܢܘܟ، ܐܢܐ ܠܐ ܟܢܝ، ܫܟܬܘ ܒܓܢܘܟ. ܒܣ ܗܘ ܠܐ ܝܠܗ ܡܓܘܪܒܐ ܝܠܗ ܟܬܒܐ ܒܓܢܗ؟ ܗܘ ܠܐ ܝܠܗ ܟܬܝܒܐ، ܐܝܢܐ ܚܝܠܐ ܐܝܬܠܗ ܪܒܐ. ܐܝܬܠܗ ܚܝܠܐ، ܒܣ ܠܐ ܝܠܗ ܡܓܘܪܒܐ. ܠܐ ܝܠܗ ܡܓܘܪܒܐ، ܠܐ. ܐܝܢܐ ܡܗܝܪܝ ܪܒܐ. ܡܗܝܪܝ ܒܣܘܪܬ ܨܦܝܝ ܝܠܗ، ܘܡܗܝܪܝ ܪܒܐ ܒܗܕܟܐ ܝܗܒܠ ܠܝ ܚܝܠܐ، ܝܗܒܠ ܠܝ جرأة، ܝܗܒܠ ܠܝ ܫܘܦܐ، ܩܕ ܝܘܢ ܡܨܝܐ ܒܓܘܓܐ ܠܩܕܡܐ ܚܕܟܐ، ܡܨܝܐ ܝܘܢ ܚܕܟܐ ܒܓܘܓܐ ܠܩܕܡܐ. ܐܠܗܐ ܢܛܪܘܟܘܢ ܬܪܘܟܘܢ، ܐܠܗܐ ܡܪܝܟ ܚܝܘܟܘܢ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܘܡܙܝܕ ܚܘܒܘܟܘܢ. ܚܘܒܐ ܕܟܠ ܚܕ ܙܘܓܐ ܒܚܝܠܐ ܕܐܠܗܐ. ܐܠܗܐ ܕܪܐ ܫܝܢܐ ܘܫܠܡܐ ܘܚܘܒܐ ܓܘ ܟܠ ܚܕ ܒܫܐ. ܛܠܒܚ ܡܢ ܐܠܗܐ ܟܠ ܥܕܢܐ. ܒܣܡܬܐ. ܗܕܝܐ ܡܘܕܝ ܓܘܢܐ ܕܡܫܘܚܬܐ ܒܬ ܡܫܡܥܬ ܠܢ؟ ܡܢ ܒܕܐܗܐ ܐܚܪ ܐܦܢ ܟܬܒܚ ܚܕܟܐ ܚܕ ܓܗܐ ܒܟܬܒܚ ܚܕ ܚܒܪܐ، ܟܬܒܚ ܠܗ ܒܠܟܐ ܠܐ ܡܟܦܢ ܡܢ ܕܝܚ ܒܪܥܫܐ ܪܒܐ، ܡܢ ܕܝܚ ܡܪܥܐ ܪܒܐ. ܐܝܓܗ ܕܝܚ ܒܟܬܒܐ ܚܕ ܡܢܕܝ ܠܐ ܝܘܚ ܕܝܚ ܕܪܩܘܒܠ ܕܚܕܕܐ، ܠܐ. ܐܝܢܐ ܡܢ ܪܥܫܬܢ، ܡܢ ܕܠܝܬܠܢ ܣܢܕܢ̈ܐ، ܡܢ ܕܠܝܬܠܢ ܡܗܝܪ̈ܢܐ، ܒܓܢ ܠܙܡ ܗܘܚ ܐܝܕܐ ܒܐܝܕܐ. ܐܦ ܚܕ ܠܐ ܡܪܐ ܠܢ، ܓܢ ܠܐ ܡܪܥܚ ܠܓܢܢܝ. ܐܢ ܒܓܢ ܠܐ ܡܗܝܪܚ ܓܢ، ܐܦ ܚܕ ܠܐ ܡܪܐ ܠܢ. ܟܬܝܒܬܢ ܚܕ ܡܫܘܚܬܐ ܚܘܬ ܫܡܐ ܕܒܣܐ ܦܘܠܓܐ. ܝܥܢܝ ܐܚܢܝ ܕܝܘܚ ܐܝܓܗ ܕܩܝܡܢ ܕܪܩܘܒܠܘܟ، ܐܚܘܢܝ ܣܡܝܪ. ܐܝܓܗ ܕܩܝܡܢ ܕܪܩܘܒܠܘܟ، ܕܪܩܘܒܠ ܓܢܝ ܒܩܝܡܐ. ܠܐ ܡܪܥܫܐ ܗܘ ܡܢܕܝ؟ ܐܝܓܗ ܕܡܡܪܝܬ ܠܝ ܐܢܬܝ ܓܢܘܟ ܡܡܪܘܐ. ܣܒܒ ܚܕ ܓܢܐ ܝܘܚ. ܚܕ ܓܢܐ ܝܘܚ. ܐܢܐ ܘܐܝ ܢܘܟܪܝܐ ܠܐ ܪܥܫܝ ܐܠܢ. ܐܢ ܐܚܢܝ ܠܐ ܪܥܫܚ ܠܓܢܢ ܢܘܟܪܝܐ ܠܐ ܪܥܫ ܐܠܢ. ܢܘܟܪܝܐ ܘܣܢܝܢܢ ܐܝܓܗ ܚܡܠ ܩܕ ܐܢܐ ܘܐܝ ܐܚܘܢܬܐ ܠܐ ܐܬܚ ܠܚܕܕܐ. ܗܕܟ ܝܠܗ. ܗܘ ܚܙܝܬ ܠܗ، ܐܝܓܗ ܕܐܢܐ ܘܐܝ ܬܠܚܚ ܠܗ ܐܘܪܚܢܝ، ܚܙܝܬ ܠܗ ܗܘ ܦܝܫܐ ܓܫܪܐ ܐܠܗ ܩܐ ܓܘܓܐ ܘܚܫܐ ܠܩܕܡܐ ܣܢܝܢ. ܩܐ ܗܕܟܐ ܠܐ ܡܓܪܒܚ ܕܗܘܚ ܕܪܩܘܒܠ ܕܚܕܕܐ، ܟܡܐ ܕܡܨܚ ܐܝܕܐ ܒܐܝܕܐ، ܟܡܐ ܕܡܨܚ ܚܘܒܢ̈ܐ، ܠܐ ܝܗܒܚ ܚܝܠܐ ܩܐ ܣܢܝܢܢ. ܐܝܢܐ ܟܬܝܒ ܠܝ ܐܝܐ ܡܫܘܚܬܐ، ܗܠܒܬ ܟܬܝܒܬܢ ܡܫܘܚܝܬ̈ܐ ܪܒܐ ܘܚܘܬ ܫܡܢ̈ܐ ܦܪ̈ܝܫܐ، ܐܝܢܐ ܐܝܐ ܟܬܝܒܬܢ ܒܣܐ ܦܘܠܓܐ. ܒܣܢ ܦܘܠܓܐ. ܒܣܐ ܦܘܠܓܐ. ܡܬܚܡܢܘ ܝܐ ܐܚܘܢܬܝ ܡܢ ܝܘܡܐ ܕܝܘܚ ܪ̈ܝܩܐ ܘܠܐ ܡܟܦܢ ܘܗܠ ܐܕܝܘܡ. ܡܬܚܡܢܘ ܝܐ ܐܚܘܢܬܝ ܡܢ ܝܘܡܐ ܕܝܘܚ ܪ̈ܝܩܐ، ܩܕ ܗܘܝܬܘ ܚܬܪܓܡ ܒܠܒܘ ܒܟܬܒ̈ܐ ܥܬܝܩ̈ܐ، ܡܢܕܝ ܕܩܘܡ ܠܗ ܐܠܢ ܠܦܬܐ ܕܓܠܘܠܘܬܐ ܒܕܝܩܐ، ܐܕܝܘܡ ܪܚܩܐ ܓܫܘܩܐ، ܓܘܠܦܢܢ ܫܡܝܛܐ ܘܫܕܝܩܐ، ܡܚܕܢ ܛܝܪ̈ܐ ܕܪ̈ܒܢܐ ܦܪܝܚܐ ܡܢ ܩܢܐ ܘܪܚܝܩܐ. ܘܠܐ ܡܟܦܢ، ܡܚܕܢ ܛܝܪ̈ܐ ܕܪ̈ܒܢܐ ܦܪܝܚܐ ܡܢ ܩܢܐ ܘܪܚܝܩܐ. ܥܕܢܐ ܢܘܪܐ ܒܕܘܪܫܐ، ܥܕܢܐ ܢܘܪܐ ܒܕܘܪܫܐ، ܦܘܢܝܐ ܦܠܛܐ ܫܓܫܬܐ. ܡܫܠܫܐ ܬܠܝܩ ܠܗ ܒܫܢ ܘܗܠ ܐܝܡܢ ܠܝܬ ܠܢ ܪܥܫܬܐ. ܢܦܝܠܐ ܒܐܝܕܬ̈ܐ ܕܕܐܒ̈ܐ، ܢܦܝܠܐ ܒܐܝܕܬ̈ܐ ܕܕܐܒ̈ܐ، ܓܪ̈ܡܢ ܒܕܝܩܝ ܠܗ ܒܕܫܬܐ. ܝܘܡܢ̈ܐ ܥܒܝܪ̈ܐ ܡܚܝܢ ܡܠܝܐ ܡܪܪܐ ܘܦܪܫܬܐ، ܘܚܘܒܐ ܕܐܘܡܬܢ ܓܘ ܠܒܢ ܘܐܚܢܢ ܝܠ̈ܐ ܕܕܪܓܘܫܬܐ. ܘܚܘܒܐ ܕܐܘܡܬܢ ܓܘ ܠܒܢ ܘܐܚܢܢ ܝܠ̈ܐ ܕܕܪܓܘܫܬܐ. ܒܣܐ ܦܘܠܓܐ. ܐܢ ܕܪܫܚ ܒܘܬ ܚܝܘܬܐ ܕܐܡܪܝܬܘܢ ܠܢ ܒܣܢ̈ܐ، ܐܝܡܢ ܕܬܦܩܚ ܒܚܕܕܐ ܟܠ ܚܕ ܕܠܒܐ ܡܬܢܐ، ܐܦ ܥܕܢܬ̈ܐ ܕܚܕܘܬܢ ܒܪܥܫܐ ܝܘܚ ܚܫܢ̈ܐ، ܐܦ ܥܕܢܬ̈ܐ ܕܚܕܘܬܢ ܒܪܥܫܐ ܝܘܚ ܚܫܢ̈ܐ. ܡܚܕܢ ܥܪ̈ܒܐ ܕܠܐ ܪܝܥܐ، ܟܠ ܚܕ ܒܪܝܫ ܓܢܗ. ܘܒܫܡܚ ܪܒܐ ܕܐܡܪܚ ܗܕܟܐ. ܡܚܕܢ ܥܪ̈ܒܐ ܕܠܐ ܪܝܥܐ، ܟܠ ܚܕ ܒܪܝܫ ܓܢܗ. ܡܢ ܐܗܘܠܬܐ ܘܡܢ ܚܝܘܬܐ. ܚܪܝܒܐ ܘܫܩܠܢܐ ܕܦܬܐ ܢܦܝܠܐ ܒܩܕܠܐ ܕܓܒܝܐ. ܡܚܪܒܬܐ ܘܚܠܛܐ ܡܟܣܠܢ ܡܢ ܒܨܘܪܘܬܐ ܘܓܢܝܐ. ܐܢ ܡܠܬ ܠܐ ܝܠܗ ܨܦܝܫܐ ܡܘܕ ܥܒܕܝ ܐܘܡܬܢܝ̈ܐ. ܐܢ ܡܠܬ ܠܐ ܝܠܗ ܨܦܝܫܐ ܡܘܕ ܥܒܕܝ ܐܘܡܬܢܝ̈ܐ. ܟܠ ܚܕ ܒܨܪܚܐ ܐܢܐ ܘܠܐ ܝܠܗ ܡܘܕܘܝܐ ܒܓܢܝܐ. ܟܠ ܚܕ ܒܨܪܚܐ ܐܢܐ ܘܠܐ ܝܠܗ ܡܘܕܘܝܐ ܒܓܢܝܐ. ܡܘܕ ܥܒܕܝ ܐܘܡܬܢܝ̈ܐ، ܡܘܕ ܥܒܕܝ ܥܕܬܢܝ̈ܐ. ܡܪܐ ܕܩܝܪܬ ܘܐܫܦܝܠܐ ܘܟܠܢ ܦܝܫܐ ܐܚܪܝܐ. ܠܐܘܡܬܐ ܕܠܐ ܝܘܚ ܡܒܩܘܪܐ ܘܠܐ ܩܕܪܐ ܠܥܕܬܢܝ̈ܐ. ܠܐܘܡܬܢ ܕܠܐ ܝܘܚ ܡܒܩܘܪܐ ܘܠܐ ܩܕܪܐ ܠܥܕܬܢܝ̈ܐ. ܒܣܐ ܦܘܠܓܐ. ܚܕ ܒܚܕ ܡܢ ܒܢܘܢ̈ܐ ܕܐܘܡܬܐ ܝܠܗ ܚܕ ܡܫܬܐܠܢܐ. ܓܘ ܪܘܣ ܐܘܪܐ ܡܐܟ ܦܪܡܬܐ ܡܘܕܝ ܐܝܬ ܠܗ ܢܣܝܢܐ. ܠܐ ܒܣ ܗܘ ܕܟܬܒ ܫܡܗ ܘܕܐܡܪ ܐܢܐ ܡܠܦܢܐ. ܡܪܡܚ ܩܠܢ ܒܚܕ ܫܡܐ، ܡܪܡܚ ܩܠܢ ܒܚܕ ܫܡܐ ܘܗܕܟܐ ܝܠܗ ܛܠܝܒܬܐ ܕܥܕܢܐ. ܕܡܪܡܚ ܩܠܢ ܒܚܕ ܫܡܐ ܘܗܕܟܐ ܝܠܗ ܛܠܝܒܬܐ ܕܥܕܢܐ. ܒܣܐ ܦܘܠܓܐ. ܝܢ ܩܘܪܒܐ ܘܝܢ ܢܘܟܪܝܐ ܨܦܝܝ ܘܡܪܐ ܕܐܢܫܘܬܐ. ܛܒܬܐ، ܛܒܬܐ ܓܠܕܐ ܡܢܫܚ ܠܗ، ܡܚܙܚ ܐܗܐ ܒܨܘܪܘܬܐ. ܡܢ ܐܢܫ̈ܐ ܠܝܬܠܢ ܚܦܬܐ، ܘܠܐ ܡܢ ܐܠܗܐ ܙܕܘܥܬܐ. ܡܢ ܐܢܫ̈ܐ ܠܝܬܠܢ ܚܦܬܐ، ܘܠܐ ܡܢ ܐܠܗܐ ܙܕܘܥܬܐ. ܩܐ ܗܕܟܐ ܠܐ ܚܡܢܬܘܝܐ ܕܠܐ ܝܘܚ ܒܓܘܙܐ ܒܨܦܝܘܬܐ. ܩܐ ܗܕܟܐ ܠܐ ܚܡܢܬܘܝܐ ܕܠܐ ܝܘܚ ܒܓܘܙܐ ܒܨܦܝܘܬܐ. ܕܠܐ ܝܘܚ ܒܓܘܙܐ ܒܨܦܝܘܬܐ. ܝܘܡܐ ܒܝܘܡܐ ܠܒܬܪܐ ܘܚܕܘܬܢ ܠܚܫܐ ܚܕܪܐ، ܘܦܫܡܢ ܪܒܐ ܕܐܡܪܢ ܗܕܟܐ. ܝܘܡܐ ܒܝܘܡܐ ܠܒܬܪܐ ܘܚܕܘܬܢ ܠܚܫܐ ܚܕܪܐ. ܚܕܘܬܢ ܠܚܫܐ ܚܕܪܐ، ܘܪܚܝܩܐ ܡܢ ܗܝܡܢܘܬܐ، ܘܪܚܝܩܐ ܡܢ ܐܘܡܬܢܝܘܬܐ، ܘܪܚܝܩܐ ܡܢ ܐܘܡܬܢܝܘܬܐ. ܒܣܝܡܐ ܪܒܐ. ܒܣܝܡܬܐ ܪܒܐ ܪܒܐ. ܡܢܕܪܫ، ܒܐܡܪܐ ܝܘܢ ܩܕ ܪܒܐ ܐܝܬ ܣܘܟܠܐ ܥܡܝܩܐ ܓܘ ܕܐܢܝ ܡܫܚܬܘܟܘܢ ܘܪ̈ܫܝܬܐ ܪܒܐ ܒܪܫܐ ܕܒܐ ܡܪܥܐ ܘܟܘܪܗܢܐ ܕܝܠܗ ܓܘ ܐܘܡܬܢ. ܗܕܟܐ ܝܠܗ. ܡܦܫܡܢܬܐ ܝܠܗ ܪܒܐ، ܠܐ ܡܟܦܢ، ܠܐ ܡܟܦܢ، ܐܝܟ ܕܝܘܚ ܒܟܬܒܐ ܗܕܟܐ ܠܐ ܡܟܦܢ. ܐܝܢܐ ܐܝܬ ܚܕ ܡܢܕܝ ܡܚܕܐ ܓܗܐ ܕܐܡܪ ܐܗܘܠܬܐ ܕܕܘܢܝܐ ܒܫܒܩܐ ܒܚܙܝܐ ܕܐܢܝ ܝܠܗ ܡܝܘܡܐ ܕܝܘܡܐ ܫܒܝܩܢ ܡܢ ܐܠܦ̈ܐ ܫܢ̈ܐ ܘܗܠ ܐܕܝܘܡ ܩܕ ܪܚܝܩܐ ܝܘܚ ܡܢ ܐܬܪܢ. ܪܒܐ ܓܗ̈ܐ ܟܪܒܢ ܡܢܘܟ، ܪܒܝ ܣܡܝܪ ܫܒܝܩ ܠܘܟ ܠܐܬܪܐ، ܪܒܝ ܣܡܝܪ ܫܒܝܩ ܠܢ ܐܬܪܐ، ܐܢܐ ܫܒܝܩ ܠܝ ܐܬܪܐ، ܐܚܪܢܐ، ܐܚܪܢܐ. ܐܚܢܝ ܟܠ ܚܕ ܥܒܕܚ، ܡܚܕܐ ܓܗܐ ܕܐܡܪ ܐܢܫܐ ܕܒܩܚ ܚܠܛܐ ܒܓܢܢܝ، ܐܡܪܚ ܒܓܢܝ ܝܘܚ، ܐܝܢܐ ܠܐ ܝܘܚ ܒܓܢ، ܠܐ ܝܘܚ ܡܟܦܢ ܫܒܝܩܐ ܐܬܪܢ ܘܡܬܘ̈ܬܢ. ܐܝܬ ܚܕ ܡܢܕܝ، ܚܕ ܐܘܐ ܟܘܡܐ ܡܢ ܡܥܪܒܐ، ܟܠ ܥܕܢܐ ܒܪܚܫܐ ܝܠܗ ܠܡܕܢܚܐ ܘܒܚܙܝܐ ܝܬܘܢ ܐܚܘܢܘ̈ܬܝ ܘܚܬܘ̈ܬܝ، ܗܠ ܐܕܝܘܡ ܝܘܡܐ ܡܢ ܐܠܦ̈ܐ ܫܢ̈ܐ ܘܗܠ ܐܕܝܘܡ ܠܐ ܡܟܦܢ ܒܫܒܩܐ ܠܐܬܪܢ ܘܡܬܘ̈ܬܢ. ܐܝܬ ܚܕ ܡܢܕܝ ܠܐ ܡܟܦܢ ܒܫܒܩܢ، ܗܘ ܕܝܠܗ ܓܠܘܬܐ. ܗܘ ܕܝܠܗ ܗܘ ܕܡܥܪܒܐ، ܡܚܝܐ ܠܬܡܐ، ܕܐܡܪܝ ܗܘ ܡܗܝܘܪܟܘ، ܠܐ ܡܗܝܪܘܠܢ ܘܠܐ ܡܛܡܪܘܠܢ، ܠܐ ܡܛܡܪܘܠܢ ܘܠܐ ܡܗܝܪܘܠܢ. ܘܠܦܐ ܨܘܬܐ ܟܐ ܐܝܬܘ ܪܒܐ ܨܦܝܝ ܐܕܝܘܡ ܝܠܗ ܟܣ ܐܘܪܐ، ܟܐ ܡܘܕܝ ܝܠܗ ܡܩܘܘܡܐ ܘܐܝ ܝܠܗ ܗܓܬ ܘܣܒܒ ܡܘܕܝ ܝܠܗ ܕܝܘܚ ܫܒܝܩܐ ܠܐܬܪܢ ܘܪܚܝܩܐ. ܐܝܬ ܠܗ ܚܕ ܒܘܩܪܐ ܠܒܠܝ ܟܕ ܐܝܐ ܐܘܡܢܘܬܐ ܕܡܫܚܬܐ ܝܢ ܡܘܗܒܬܐ ܕܡܫܚܬܐ، ܐܝܟ ܕܝܠܗ ܡܒܝܘܢܐ ܩܕ ܫܩܠܬܘܢ ܡܢ ܒܒܟܝ. ܘܕܟܪܚ ܩܕ ܡܢ ܩܕܡ ܥܕܢܐ ܩܕ ܐܝܬܠܟܝ ܬܪܝ ܒܢܘܢ̈ܐ ܘܚܕܐ ܒܪܬܐ، ܐܠܗܐ ܢܛܪܗܘܢ. ܟܐ ܟܬܒܝ، ܐܝܬ ܡܢܝܗܝ ܟܬܒܝ ܡܫܚܬܐ؟ ܡܢ ܒܢܘܢܟܝ ܝܢ ܒܪܬܟܝ؟ ܒܢܘܢܝ، ܕܘܙܘܬܐ، ܡܚܕܐ ܓܗܐ ܕܐܡܪ ܐܢܫܐ، ܐܝܬ ܠܗ ܚܘܒܐ ܕܐܢܐ ܡܢܕܝܢ̈ܐ ܪܒܐ. ܐܦ ܐܢܝ ܐܝܬ ܠܗ ܚܘܒܐ ܕܐܢܐ ܡܢܕܝܢ̈ܐ ܪܒܐ ܘܝܗܒܝ ܢܬܐ ܘܡܨܝܬܝ ܘܝܗܒܝ ܠܝ ܚܝܠܐ ܐܦ ܐܢܝ. ܐܝܢܐ ܗܠ ܕܝܗ ܠܐ ܝܠܗ ܡܓܘܪܒܐ. ܐܝܢܐ ܪܒܐ ܪܓܫܢ، ܗܐ، ܪܓܫܢ ܪܒܐ ܩܘܪܒܝ ܝܠܗ ܠܐܢܐ ܡܢܕܝܢ̈ܐ ܟܠܗ ܪܒܐ. ܘܪܓܫܬܐ ܕܐܢ ܚܕ ܡܢܝܗܝ ܝܢ ܚܕܐ ܡܢܝܗܝ ܐܝܬ ܠܗ ܚܕܐ ܡܘܗܒܬܐ ܕܟܬܒܬܐ؟ ܟܠܗ ܐܝܬ ܠܗ ܡܘܗܒܬܐ. ܬܠܬܢ ܐܝܬ ܠܗ، ܐܢܐ ܪܡܙܝ ܡܢ ܒܠܕܪ ܘܐܬܪܐ، ܐܝܢܐ ܓܠܐ ܝܠܗ ܡܚܕܐ ܓܗܐ ܕܐܡܪ ܐܢܫܐ، ܟܬܝܒܐ ܚܕ ܡܢܕܝ، ܐܝܢܐ ܚܘܒܐ ܐܝܬ ܠܗ ܘܩܘܪܒܐ ܝܠܗ ܠܐܢܐ ܡܢܕܝܢ̈ܐ ܟܠܗ. ܐܝܬ ܠܝ ܣܒܪܐ ܕܒܬ ܡܓܪܒܝ ܚܕ ܝܘܡܐ ܣܒܒ ܐܢܫܐ ܐܢ ܠܐ ܡܓܪܒ ܠܐ ܝܕܥ. ܗܠܒܬ، ܗܠܒܬ، ܐܦ. ܘܟܠ ܐܢܫܐ ܓܪܓ ܡܓܪܒ ܚܕ ܡܢܕܝ، ܩܕ ܚܙܐ ܐܢ ܓܘܓܐ ܨܦܝܝ، ܐܢ ܐܝܬ ܠܗ ܡܘܗܒܬܐ، ܝܢ ܠܝܬ ܠܗ. ܗܠܒܬ، ܪܒܐ ܪܒܐ ܐܢܫܐ ܢܝܚܐ ܢܝܚܐ، ܐܢܫܐ ܢܝܚܐ ܢܝܚܐ، ܟܠ ܡܢܕܝ ܐܦ ܚܕ ܡܐܟ ܕܐܡܪܢ ܪܒܐ ܓܗ̈ܐ ܕܐܡܪܢ، ܒܝܢ ܝܫܩܢ ܪܫ ܓܪܐ، ܠܐ ܡܨܢ ܒܚܕ ܓܗܐ ܕܝܢ ܪܫ ܓܪܐ. ܗܠܒܬ. ܐܠܐ ܒܣܝܡܠܬܐ ܚܘܩܐ ܚܘܩܐ، ܟܠ ܡܢܕܝ ܦܝܠܗ ܥܕܢܐ، ܩܕ ܐܢܫܐ ܡܛܐ ܐܠܗ ܕܝܕܗ. ܠܐ ܠܐ ܦܢܐ ܚܕ ܡܢܕܝ ܡܛܐ ܠܝ ܗܪ ܐܓܗ. ܐܝܬܠܘܟ ܢܝܫܢ ܡܛܝܬ. ܐܢ ܥܕܢܐ ܪܚܬܐ ܝܠܗ، ܐܝܢܐ ܐܢ ܐܝܬܠܘܟ ܢܝܫܢ ܡܛܝܬ ܠܢܝܫܢ ܕܝܕܘܟ. ܘܒܚܙܝܐ ܝܘܢ ܡܢܝܢܐ ܕܐܢܝ ܡܫܚܬ̈ܐ ܕܫܩܠܬܐ ܠܐܟܐ ܡܢܟܝ، ܐܝܬܠܟܝ ܒܘܫ ܙܘܕܢܐ ܓܘ ܒܝܬܐ ܕܠܝܬ ܡܛܝܬܐ. ܘܐܗܐ ܡܢܝܢܐ ܕܡܫܚܬ̈ܐ، ܐܢܐ ܒܚܕܘܡ ܒܚܫܒܐ ܡܠܝܢܐ ܝܢܐ ܩܐ ܚܕ ܟܬܒܐ. ܠܬܡܬܘܟܘܢ ܡܢܗ ܩܕ ܚܕ ܝܘܡܐ ܛܒܥܘܬܘܢ ܚܕ ܟܬܒܐ ܕܡܘܫܚܬܐ ܟܠܗ، ܩܕ ܠܐ ܬܠܩܝ ܗܠܒܬ، ܗܘܠܗ ܩܪܝܬܐ ܠܗ ܒܕܘܟܢ̈ܐ ܐܚܪ̈ܢܐ، ܦܝܫܐ ܝܢܐ ܡܣܘܓܠܐ ܓܘ ܬܦܩܝܬܐ، ܓܘ ܕܘܟܢ̈ܐ ܐܚܪ̈ܢܐ ܐܠܟܬܪܘܢܝܐ، ܫܘܦܐ ܐܠܟܬܪܘܢܝܐ. ܐܝܢܐ ܟܬܒܐ ܗܪ ܟܬܒܐ ܝܠܗ، ܟܬܒܐ ܐܝܬ ܠܗ ܫܘܦܐ ܓܢܗ ܕܝܗ. ܗܪ ܗܕܟܐ ܝܠܗ. ܐܢܐ ܡܢܘܟܘܢ، ܬܚܡܢܬܐ؟ ܐܢܐ ܡܢܘܟܘܢ ܪܒܐ ܨܦܝܝ. ܩܕܡ ܚܕܟܡܐ ܝܪ̈ܚܐ ܚܫܢ ܗܘܐ ܠܐܡܪܝܟܐ، ܬܡܐ ܝܠܗ ܡܪܬܝ، ܐܚܘܢܘ̈ܬܝ، ܒܒܝ، ܟܠܗ ܚܙܡܢ̈ܝ، ܟܠܗ ܐܠܡܢܬܝ، ܟܠܗ ܐܚܘܢ، ܟܠܗ. ܬܡܐ ܝܠܗ ܚܫܢ ܗܘܐ ܬܡܐ. ܒܒܝ ܐܝܬ ܠܗ ܡܫܘܚܝܬ̈ܐ ܕܝܠܗ ܟܬܝܒܐ. ܐܦ ܐܚܢܝ ܡܬܘܚܡܢܚ ܒܘܬ ܡܢܕܝ، ܝܥܢܝ ܡܓܠܕܐ، ܚܙܚ ܐܝܡܢ ܡܛܚ ܠܚܕ ܦܠܛܐ ܡܢ ܬܚܡܢܬܢ. ܒܒܝ ܐܝܬ ܠܗ ܐܢܐ ܡܫܘܚܝܬ̈ܐ ܕܝܠܗ ܟܬܝܒܐ ܡܢ ܩܕܡ 60 70 ܫܢ̈ܐ. ܕܝܠܗ ܟܬܝܒܐ ܡܫܘܚܝܬ̈ܐ ܐܘܡܬܢܝ̈ܐ. ܡܫܘܚܝܬ̈ܐ ܟܠ ܚܒܪܐ ܐܝܬ ܠܗ ܫܘܦܐ. ܐܢܐ ܕܘܙܘܬܐ، ܝܥܢܝ، ܓܕ ܩܪܝܢ ܐܢܐ ܡܫܘܚܝܬ̈ܐ ܕܝܕܝ، ܝܥܢܝ، ܠܐ ܦܢ ܩܪܝܢܐ ܩܐ ܒܒܝ، ܠܐ ܦܢ ܩܪܝܢܐ، ܡܢ ܪܒܐ، ܝܥܢܝ، ܒܨܘܪܐ، ܒܣ ܗܘ ܝܥܢܝ، ܐܝܬ ܗܘܐ ܠܗ ܙܒܢܐ ܓܢܗ، ܗܘ ܐܝܬ ܠܗ ܚܒܪ̈ܢܐ ܓܢܗ، ܐܝܬ ܠܗ ܬܚܡܢܝܬ̈ܐ ܓܢܗ، ܐܝܬ ܠܗ ܟܬܒܬܐ ܓܢܗ، ܐܘܪܚܐ ܟܬܒܬܐ ܕܝܕܗ. ܒܒܝ ܟܬܝܒܐ ܝܠܗ ܡܫܘܚܝܬ̈ܐ ܩܕܡ 70 ܫܢ̈ܐ، ܐܝܬ ܠܗ ܡܫܘܚܝܬ̈ܐ ܕܝܠܗ ܟܬܝܒܐ. ܚܬܝ ܗܠܢ ܐܦ ܐܝ ܕܝܠܗ ܟܬܝܒܬܐ ܙܡܪܝܬ̈ܐ ܩܐ ܙܡܪ̈ܐ ܡܢ ܩܕܡ 25 ܫܢ̈ܐ ܐܦ ܐܝ ܗܠ ܕܝܐ. ܐܚܘܢܝ ܐܘܕܝܫܘ ܐܦ ܐܘ ܕܝܠܗ ܚܕ ܪܫܡܐ، ܒܚܫܒܢ ܟܠܗ ܟܐ ܝܠܗ ܪܒܐ ܨܦܝܝ، ܪܫܡܐ ܥܒܕ ܩܝܡܝܬ̈ܐ، ܪܫܡ ܠܘܚ̈ܐ، ܝܥܢܝ ܥܒܕ ܡܚܕܝܬܐ ܡܢ ܐܢܫܐ، ܡܛܠܒ ܕܐܢܫ̈ܐ ܡܘܕܝ ܗܘܐ ܛܠܝܒܐ ܡܢܗ ܕܝܕܗ ܥܒܕ ܐܘ ܡܢܕܝ، ܝܥܢܝ ܪܒܐ ܒܫܘܦܐ ܕܝܕܗ. ܐܝܬ ܠܗ ܚܘܒܐ ܕܐܢܐ ܡܢܕܝܢ̈ܐ ܐܦ ܐܘ. ܘܐܢܐ ܐܝܓܗ ܐܢܐ ܡܫܘܚܝܬ̈ܐ ܕܝܢ ܟܬܝܒܬܐ 50 ܝܠܗ، 55 ܝܠܗ، ܐܘ ܡܢܕܝ ܕܝܠܗ ܕܝܠܗ ܬܚܡܢܝܬ̈ܐ ܦܪ̈ܝܫܐ، ܚܘܟܡܢ̈ܐ ܦܪ̈ܝܫܐ. ܐܝܓܗ ܚܕ ܡܢ ܚܕ ܟܬܒܐ ܦܝܚ ܡܬܘܚܡܢܚ ܬܘܕ ܚܕ ܟܬܒܐ ܕܒܒܐ ܘܒܢܘܢ̈ܐ. ܗܐ، ܝܥܢܝ ܟܠܗ ܐܢܐ ܐܡܢ̈ܐ، ܡܘܫܚܬ̈ܐ ܘܐܡܢ̈ܐ ܚܒܫܘܬܘܢ ܓܘ ܚܕ ܟܬܒܐ. ܗܪ ܗܕܟ، ܗܐ. ܗܘܚ ܥܒܝܕܐ، ܗܘܚ ܡܬܘܚܡܢܐ ܐܒܐ ܕܝܕܐ، ܘܗܘܚ ܡܫܘܪܝܐ ܚܙܚ ܐܝܡܐ ܦܪܩ ܐܘܐ ܟܬܒܐ. ܒܣܡܐ ܓܢܘܟܘܢ. ܝܚܙܝ ܗܠܒܬ ܡܬܚܡܢܝܬ ܒܚܡܬ ܕܝ، ܐܝܢܐ ܠܐ ܝܠܗ ܒܟܦܘܟ. ܒܝܚܐ ܟܐ ܥܕܢܐ ܗܠ ܓܕ ܡܛܝ ܐܠܗ ܕܝܠܗ. ܐܝܢܐ ܐܝܬ ܠܢ ܗܝܒܝ ܡܢ ܒܬܪ ܕܝܚ ܡܬܘܚܡܢܐ ܒܘܬ ܡܢܕܝ ܘܡܓܠܕܐ، ܒܒܐ ܘܒܢܘܢ̈ܐ ܡܘܕܝ ܐܝܬ ܠܗ ܬܚܡܢܝܬ̈ܐ ܘܚܝܠܐ، ܐܘܡܬܢܝܐ، ܥܕܬܢܝܐ، ܢܝܫܢ ܕܚܝܘܬܐ ܘܗܕܟܐ ܫܪܟܐ. ܟܠܗ ܡܢܕܝ ܗܘܠܗ ܓܘ ܕܗܘ ܟܬܒܐ، ܐܝܬ ܠܢ ܗܝܒܝ ܚܕ ܝܘܡܐ ܦܠܛ ܘܚܙܝ ܠܗ ܚܒܪ̈ܬܢ ܘܐܢܫ̈ܢ. ܐܝܬ ܠܝ ܣܒܪܐ ܕܒܬ ܗܘܝܬܘܢ ܡܢܬܝܢ̈ܐ ܒܘܬ ܕܗܝ ܬܚܡܢܬܐ. ܐܠܗܐ ܡܢܬܝܢ ܟܠܘܟܘܢ. ܒܝܕܥܝܐ ܝܘܢ ܩܕ ܗܕܟܐ ܫܘܠܢ̈ܐ ܒܫܩܠܝ ܥܕܢܐ ܘܫܩܠܝ ܟܟܚܒܐ ܟܠܗ ܐܢܝ ܦܝܫܝ ܚܪܝܙܐ ܓܘ ܚܫܘܒܐ ܝܢ computer ܘܒܥܝ ܛܒܝܥܐ ܘܒܥܝ ܚܕܟܡܐ ܐܢܫ̈ܐ ܠܝܦܐ ܓܡܝܪܐ ܒܠܫܢܐ ܩܕ ܚܙܝ ܠܗ، ܩܕ ܣܒܒ ܟܡܐ ܕܗܘܚ ܐܚܢܝ ܟܬܒܚ، ܐܢ ܠܐ ܗܘܐ ܚܕ ܦܪܨܘܦܐ ܕܗܘܐ ܓܡܝܪܐ ܒܠܫܢܐ ܩܕ ܚܙܐ ܠܗ، ܣܒܒ ܗܡܫܐ ܐܢܫܐ ܕܠܐ ܝܠܗ ܩܪܝܐ، ܠܐ ܩܪܝܐ ܓܘ ܡܕܪܫܬܐ ܒܠܫܢܐ ܕܓܢܢ، ܩܪܝܐ ܒܠܫܢܐ ܢܘܟܪܝܐ، ܝܥܢܝ. ܡܚܪܒܐ ܓܗܐ ܕܐܡܪܚ، ܪܒܝ ܣܡܝܪ، ܡܚܪܒܐ ܓܗܐ ܕܐܡܪܚ ܕܝܗ ܩܐ ܛܘܦܣܐ ܕܐܡܪܚ ܒܝܕ ܡܬܝ ܕܚܕ ܒܫܐ، ܡܡܪܝ ܕܚܕ ܒܫܐ. ܠܐ، ܐܝ ܒܝܕ ܡܡܪܝ ܕܚܕ ܒܫܐ. ܐܝܢܐ ܐܘܐ ܒܫܐ، ܐܝ ܒܝܕ ܡܡܪܝܬ ܠܗ، ܐܝܢܐ ܒܝ ܢܓܪܐ، ܒܝ ܡܚܝܢܐ ܕܫܝܪܐ، ܒܝ ܕܪܝܢܐ ܕܒܪܩܐ، ܒܝ ܕܪܝܢܐ ܕܐܪܥܐ، ܒܝ ܡܚܝܢܐ ܕܣܘܢܝܬܐ. ܗܠܒܬ ܐܢܐ ܡܢܕܝܢ̈ܐ ܟܠܗ، ܠܐ ܡܨܝ ܚܕ ܐܢܫܐ ܕܐܡܪ ܐܢܐ ܕܥܒܕܢ ܠܗ ܟܠܗ ܡܢܕܝ. ܐܠܐ ܟܠܢ ܩܡܝܛܐ ܝܘܚ ܒܚܕܕܐ، ܟܠܢ ܣܢܝܩܐ ܝܘܚ ܠܚܕܕܐ. ܟܠܢ ܣܢܝܩܐ ܝܘܚ ܠܡܗܝܪܬܐ ܕܚܕܕܐ. ܟܠ ܚܕ ܒܗܘ ܡܢܕܝ ܕܐܝܬ ܠܗ ܡܨܝܐ. ܘܐܝܐ ܡܫܘܚܬܐ، ܐܢܐ ܓܪܓܐ ܕܝܢ ܟܬܝܒܬܐ ܗܕܝܐ، ܡܚܕܝ ܕܐܡܪܬ، ܐܓܪܬܐ ܐܚܢܝ ܡܪܚ ܐܬܝܐ ܪܚܝܩܐ ܝܘܚ ܡܢ ܐܬܪܐ، ܦܠܝܛܐ ܝܘܚ ܠܗ، ܦܠܝܛܐ ܝܘܚ ܡܢ ܐܬܪܐ ܕܘܙ. ܐܝܢܐ ܠܐ ܝܘܚ ܐܚܢܝ، ܡܚܕܝ ܕܐܡܪܝ، ܐܗܐ ܠܒܝ ܬܪܝ ܠܒ̈ܐ ܝܠܗ، ܚܕ ܐܟܐ ܘܚܕ ܬܡܐ ܝܠܗ. ܝܪܘ ܕܐܟܝ، ܠܐ ܡܨܚ ܡܢܫܚ ܠܗ ܐܬܪܐ. ܐܡ ܐܠܦܐ ܫܢ̈ܐ ܦܝܫܢ ܐܢܐ ܠܐܟܐ ܟܘ ܓܗܐ ܐܢܐ ܠܐ ܡܨܢ ܕܐܡܪܢ ܐܢܐ ܣܘܝܕܝܐ ܝܘܢ. ܝܪܘ ܕܐܟܝ، ܩܡ ܟܠܗ ܡܢܕܝ، ܟܘ ܕܘܟܬܐ ܕܗܘܚ، ܐܨܠܢ ܠܐ ܣܪܒܚ ܠܗ، ܠܫܢܢ، ܡܨܘܬܚ ܒܠܫܢܢ، ܕܝܪܘ ܕܐܟܝ، ܫܡܢܢ، ܠܫܢܢ، ܐܨܠܢ ܠܐ ܣܪܒܚ ܠܗ، ܗܐ، ܗܐ، ܬܫܥܝܬܢ، ܟܡܐ ܕܡܨܚ ܡܓܪܒܚ ܬܫܥܝܬܢ، ܕܘܢܝܐ ܗܘܠܗ ܒܝܕܥܐ ܐܕܝ ܝܘܚ. ܐܢܐ ܐܕܝܘܡ ܕܝܬܢ ܚܕ ܕܘܟܬܐ، ܚܕ ܒܘܩܪܐ ܕܐܬܐ ܠܝ ܘܐܢܐ ܠܐ ܡܓܘܒܢ ܒܘܬ ܬܫܥܝܬܝ، ܒܘܬ تاريخي، ܒܘܬ ܚܝܘܬܝ، ܒܘܬ ܐܬܪܝ، ܝܥܢܝ ܠܐ ܝܠܗ ܒܣܝܡܬܐ ܕܝܠܗ. ܟܡܐ ܕܡܨܚ ܦܪܣܚ ܗܝܡܢܘܬܢ ܘܠܫܢܢ ܘܫܡܢܢ. ܘܒܬܪ ܕܐܝܓܗ ܡܝܩܪܚ ܗܘ ܐܬܪܐ ܕܝܘܚ ܓܘܗ، ܟܘ ܐܬܪܐ ܕܝܘܚ ܓܘܗ ܐܚܢܝ ܡܝܩܪܚ ܠܗ. ܠܐ ܐܡܪܚ ܠܐ، ܐܝܢܐ ܐܨܠܢ ܠܐ ܣܪܒܚ ܠܗ ܟܘ ܓܗܐ. ܘܐܝܬ ܠܢ ܗܝܒܝ، ܐܢ ܗܠ ܐܕܝܘܡ ܠܐ ܝܘܚ ܬܠܝܩܐ ܪܒܝ، ܐܢ ܗܠ ܐܕܝܘܡ ܠܐ ܝܘܚ ܬܠܝܩܐ، ܐܝܬ ܠܢ ܗܝܒܝ ܒܐܠܗܐ ܘܒܟܠܗ ܓܘܢܩܢ ܘܚܡܬܢ، ܘܝܡܬܢ ܘܚܬܘ̈ܬܢ، ܐܢ ܗܠ ܐܕܝܘܡ ܠܐ ܝܘܚ ܬܠܝܩܐ، ܐܝܬܠܢ ܗܝܒܝ ܥܡ ܐܕܝܘܡ ܗܘܕܚ ܠܐ ܬܠܩܚ. ܟܠܝܬܐ ܝܠܗ ܥܡ ܕܝܗ ܗܘܕܚ ܠܐ ܬܠܩܚ. ܟܠܝܬܐ ܝܠܗ ܡܨܚ ܙܪܥܚ ܠܗ ܚܘܒܐ ܐܘܡܬܢܝܐ ܓܘ ܠܒܐ ܕܒܢܘܢ̈ܢ ܘܢܘܓ̈ܢ. ܗܕܝܐ ܡܘ ܡܫܘܚܬܐ ܕܓܘܒܝܬܐ ܩܐ ܕܐܢܝ ܓܗ̈ܐ؟ ܚܕ ܡܢܕܝ ܙܥܘܪܐ ܪܒܐ، ܚܕ ܡܢܕܝ ܙܥܘܪܐ. ܪܒܐ ܝܠܗ ܟܠܗ ܠܐ ܡܨܢ ܩܪܝܢ ܠܗ ܪܒܝ. ܩܐ ܒܝܢ ܐܚܪܢܐ ܫܒܩ، ܩܐ ܒܝܢ ܐܚܪܢܐ ܩܐ. ܗܠܒܬ ܥܕܢܐ ܐܚܪܢܐ. ܡܫܡܥ ܠܢ ܐܚܘܢܘ̈ܬܢ ܘܚܬܘ̈ܬܢ ܘܐܦ ܐܚܢܝ ܡܢܕܝ ܕܐܝܬܠܢ ܡܫܡܥܚ ܠܗ. ܗܠܒܬ، ܦܩܕܘ. ܐܝܐ ܐܓܪܬܐ ܝܘܢ ܒܟܬܒܐ ܩܐ ܐܬܪܐ، ܩܐ ܝܡܐ ܣܒܬܐ. ܐܚܢܝ ܕܘܙ ܓܘ ܓܠܘܬܐ ܝܘܚ، ܓܘ ܡܥܪܒܐ ܝܘܚ، ܒܕܝܩܐ ܝܘܚ ܒܕܘܢܝܐ، ܡܓܪܡܘܢܬܐ ܕܚܫܠܬ ܠܗ ܠܐܪܥܐ، ܟܠ ܦܪܣܢܬܐ، ܟܠ ܕܢܕܟܬܐ، ܒܚܕ ܕܘܟܬܐ ܗܕܟ ܝܘܚ ܐܕܝܘܡ ܐܬܘܪ̈ܝܐ ܒܕܝܩܐ ܒܕܘܢܝܐ، ܐܝܢܐ ܐܝܬܠܢ ܗܝܒܝ ܠܐ ܝܘܚ ܬܠܝܩܐ ܘܠܐ ܬܠܩܚ. ܘܗܩܘܬܐ ܡܛܝܐ ܠܡܪܐ. ܡܣܬܐ، ܐܡܪܝ ܐܝܬܢ ܡܣܬܐ، ܐܝܢܐ ܡܣܬܐ ܐܕܝܘܡ ܠܐ ܝܘܢ ܒܚܫܒܐ ܕܐܝܬܢ ܡܣܬܐ ܒܕܘܢܝܐ. ܡܣܬܐ ܫܡܝܛܬܐ ܝܠܗ ܒܚܕ ܓܗܐ. ܗܐ، ܫܡܝܛܬܐ ܝܠܗ ܒܚܕ ܓܗܐ ܡܣܬܐ. ܐܡܪܢ، ܟܡܐ ܓܪܓܐ ܟܪܝ ܪܒܐ. ܡܫܕܘܪܢ ܟܬܒܝ ܗܝܡܢܬܐ ܡܢܘܟ ܝܐ ܛܝܪܐ ܕܫܠܡܐ، ܩܐ ܐܬܪܝ، ܩܐ ܝܡܝ ܣܒܬܐ ܐܬܪܝ. ܡܫܕܘܪܢ ܟܬܒܐ ܗܝܡܢܬܐ ܡܢܘܟ ܝܐ ܛܝܪܐ ܕܫܠܡܐ. ܐܡܪܝ ܕܘܙܘܬܐ، ܐܡܪܝ ܕܘܙܘܬܐ ܩܕ ܠܐ ܝܘܢ ܚܕܝܫܐ ܘܠܝܬܠܝ ܒܘܣܡܐ. ܩܕ ܠܐ ܝܘܢ ܚܕܝܫܐ ܘܠܝܬܠܝ ܒܘܣܡܐ. ܓܢܝ ܝܠܗ ܪܚܝܩܬܐ، ܓܢܝ ܝܠܗ ܪܚܝܩܬܐ، ܐܝܢܐ ܠܒܝ ܘܚܝܠܝ ܫܒܝܩܬܐ ܝܘܢ ܬܡܐ. ܠܒܝ ܘܚܝܠܝ ܫܒܝܩܬܐ ܝܘܢ ܬܡܐ. ܡܨܠܡܘܢܐ ܗܘܝܢ ܕܝܪܢ ܘܡܬܘ̈ܬܢ، ܡܨܠܡܘܢܐ ܗܘܝܢ ܕܝܪܢ ܘܡܬܘ̈ܬܢ، ܘܚܝܠܝ ܚܒܝܛܐ ܡܓܠܦܐ ܕܝܡܐ. ܙܒܢܐ، ܙܒܢܐ ܠܐ ܙܠܘܡ ܠܢ ܕܒܣ ܐܚܪܢܐ، ܣܡܢܘܟ ܠܚܝܢ ܠܝܬܠܗܘܢ ܗܝܟ ܛܥܡܐ. ܚܘܒܟ ܝܐ ܝܡܝ ܓܘ ܠܒܝ ܪܒܐ ܕܒܝܩܐ ܝܠܗ ܫܘܦܐ ܡܚܛܦܐ ܕܝܡܐ. ܚܘܒܟ ܝܐ ܝܡܝ ܓܘ ܠܒܝ ܪܒܐ ܕܒܝܩܐ ܝܠܗ ܫܘܦܐ ܡܚܛܦܐ ܕܝܡܐ. ܟܡܐ ܕܪܚܩܢ ܡܢܟ ܝܡܝ ܐܬܪܝ ܒܝܬ ܢܗܪܝܢ، ܢܝܢܘܐ ܘܒܒܠ. ܟܡܐ ܕܪܚܩܢ ܡܢܟ ܝܡܝ، ܟܡܐ ܕܪܚܩܢ ܡܢܟ ܓܘ ܠܒܝ ܝܘܬ. ܐܢ ܠܐ ܕܡܗܡܘܢܐ ܕܡܒܩܪ ܩܠܡܐ، ܐܢ ܠܐ ܕܡܗܡܘܢܐ ܡܒܩܪ ܩܠܡܐ، ܘܐܢ ܗܘܐ ܦܝܫܐ ܚܝܐ ܡܡܚܝܝ ܝܡܝ. ܐܢ ܗܘܐ ܦܝܫܐ ܚܝܐ ܡܡܚܝܝ ܝܡܝ، ܣܦܪܬ ܠܝ ܝܡܝ ܒܬ ܕܥܪܢ ܠܬܡܐ. ܦܬܚܢܟ ܠܒܝ ܡܠܝܐ ܡܢ ܒܪܝܢܐ، ܝܡܝ. ܦܬܚܢܟ ܠܒܝ ܡܠܝܐ ܡܢ ܒܪܝܢܐ، ܘܒܐܝܕܬܝ ܫܦܝܠܐ ܚܒܩܢܟ ܠܨܕܪܝ ܠܝܘܡܐ ܕܢܘܚܡܐ. ܒܐܝܕܬܝ ܫܦܝܠܐ ܚܒܩܢܟ ܠܨܕܪܝ ܝܡܝ ܠܝܘܡܐ ܕܢܘܚܡܐ، ܘܒܬ ܕܥܪܚ ܠܬܡܐ، ܘܒܬ ܕܥܪܚ ܠܬܡܐ. ܒܣܝܡܐ ܪܒܐ ܠܡܫܡܥܬܘܟܘܢ. ܒܣܡܬܐ، ܒܣܡܬܐ ܪܒܐ ܪܒܐ.